ຕາກ້ອງດູ ນີ້ ນີ້ ເຢ້ ໂອ້ ໂອ້ ນີ້ ນີ້ ອ່ະ ເຫັນໜ້ານຳລະ ມີຜູ້ໃດຄຸ້ນເຄີຍກັບພາບບັນຍາກາດນີ້ຢູ່ບໍ່ຈ້າ? ສະບາຍດີ FC ໄທລາວເດີ ມື້ນີ້ນ້ອງນຸດດາວກໍໄດ້ເລີກງາມຍາມດີ ພີ່ນ້ອງເອີຍ ໄປຂຸດແມງຈີລໍ. ແມງຈີລໍນີ້ຄືເປັນພາສາລາວເດີ. ນຸດດາວຢາກຊິຖາມຄົນໄທວ່າເຂົາເຈົ້າເອີ້ນວ່າແມງອີ່ຫຍັງ? ມື້ນີ້ນຸດດາວກໍຊວນເດັກນ້ອຍໃນບ້ານເນາະ ເພິ່ນວ່າໄປ ໄປ ໄປຂຸດແມງຈີລໍໃຫ້ FC ຝັ່ງໄທຝັ່ງລາວເບິ່ງເນາະ. ຫຼັງຈາກທີ່ນ້ອງນຸດດາວໄດ້ມາຢູ່ປະເທດໄທເກືອບ 20 ປີ ພີ່ນ້ອງເອີຍ ອັນນີ້ກໍເປັນຄົບຮອບ 20 ປີທີ່ໄດ້ຂຸດຈີລໍເຊັ່ນກັນພີ່ນ້ອງ. ຈີລໍນີ້ຈະເປັນສັດຊະນິດໜຶ່ງທີ່ຢູ່ໃຕ້ດິນເດີພີ່ນ້ອງເດີ. ຕົວມັນຈະຄ້າຍໆກັບແມງຈິງຫຼີດ ແຕ່ວ່າຮູບຮ່າງມັນຊິໃຫຍ່ກວ່າ ແລ້ວມັນກໍຊິແຊບກວ່າແມງຈິງຫຼີດເດີພີ່ນ້ອງເດີ. ເຂົາເຈົ້າກໍເລີຍເອີ້ນວ່າແມງຈີລໍເນາະ. ຢູ່ປະເທດລາວເຂົາຈະນິຍົມໄປຫາແລ້ວເອົາມາຂົ້ວ ແລ້ວກໍເຮັດແຈ່ວບໍ ຫຼືວ່າຂົ້ວແລ້ວກໍກິນກັບເຂົ້າບໍຊີ້ນະພີ່ນ້ອງເນາະ. ແຕ່ບອກເລີຍວ່າຂຸມມັນເລິກໆ ພີ່ນ້ອງ. ແມງຈີລໍນີ້ກໍຈະເລີ່ມມີຕັ້ງແຕ່ເດືອນປະມານກໍລະກະດາຫາສິງຫານີ້ ມັນຊິເລີ່ມໃຫຍ່ເດີພີ່ນ້ອງເດີ. ແຕ່ຫາກວ່າຄັນຊ່ວງແບບວ່າເມສານີ້ກໍເລີ່ມມີຢູ່ ແຕ່ວ່າໂຕມັນຊິນ້ອຍພີ່ນ້ອງ. ພຶດສະພາ ມິຖຸນາ ກໍຈະຢູ່ລາວໆໂຕປະມານນີ້ເນາະພີ່ນ້ອງເນາະ. ແຕ່ຄັນຊິໃຫ້ໃຫຍ່ແບບເຕັມທີ່ກໍຢູ່ປະມານເດືອນສິງຫາເດີພີ່ນ້ອງເດີ. ເດືອນສິງຫາ ກໍລະກະດານີ້ກໍຈະເປັນຊ່ວງທີ່ແມງຈີລໍນີ້ມັນຈະໃຫຍ່ເຕັມທີ່. ຜູ້ໃດເຄີຍເປັນແດ່ບໍ່ຈ້າ? ສະໄໝຕອນເປັນເດັກນ້ອຍກໍຊິເອົາຈົກເອົາສຽມໄປຫາຂຸດແມງຈີລໍ ເພື່ອຫາຢູ່ຫາກິນຕາມຊົນນະບົດເນາະ. ນຸດດາວນີ້ມັກໆ ໄດ໋ພີ່ນ້ອງ. ສະໄໝຕອນເປັນເດັກນ້ອຍ ນຸດດາວກໍຈະຂຸດແມງຈີລໍນີ້ແຫຼະພີ່ນ້ອງເອີຍ. ຂົ້ວເຮັດນ້ຳພິກກິນກັບນ້ອງເນາະ ແລ້ວກໍລວກຜັກຕຳແຈ່ວພີ່ນ້ອງເອີຍ. ມັນເປັນອີ່ຫຍັງທີ່ຫິວໃຈສຸດໆ ພີ່ນ້ອງ. ເມື່ອຮອບນີ້ນຸດດາວກໍຊວນລູກຊວນຫຼານວ່າຊັ້ນ ໄປນາ ໄປຫາຂຸດຈີລໍວ່າຊັ້ນ ຢາກຂຸດຫຼາຍໆ ເພາະວ່າຢູ່ກຸງເທບບໍ່ໄດ້ມີໂອກາດເຮັດອີ່ຫຍັງແບບນີ້ນະພີ່ນ້ອງ. ຕື່ນເຊົ້າມາກໍເຫັນແຕ່ຕຶກ ຕື່ນເຊົ້າມາກໍຢູ່ແຕ່ໜ້າຄອມເນາະພີ່ນ້ອງເນາະ. ມື້ນີ້ເຮົາກໍມີໂອກາດໄດ້ກັບປະເທດລາວ ເຮົາກໍເລີຍຊິພາ FC ລາວໄທນີ້ໄປຂຸດແມງຈີລໍພີ່ນ້ອງ. ບາງຄົນກໍບໍ່ຮູ້ນະວ່າແມງຈີລໍຄືອີ່ຫຍັງ ແຕ່ນຸດດາວກໍໄມ່ແນ່ໃຈເໝືອນກັນຄ່ະທຸກຄົນ ວ່າພາສາໄທເຂົາຮຽກອະໄລອະ. ໃຄທີ່ແບບຮູ້ກໍສາມາດຄອມເມັນບອກໄດ້ນະຄະພີ່ໆ ວ່າແມງຈີລໍພາສາໄທມັນຄືອະໄລ ຫຼືວ່າແມງຈີໂປມ ໃຊ່ໄໝ? ໄມ່ໃຊ່ນະ ເພາະວ່າແມງຈີໂປມນີ້ບາງພື້ນທີ່ຂອງປະເທດລາວເຂົາກໍຮຽກແມງຈີໂປມ ແຕ່ສ່ວນໃຫຍ່ບ້ານນ້ອງນຸດດາວແຂວງສາລະວັນເຂົາຈະຮຽກວ່າແມງຈີລໍນະຄະທຸກຄົນເນາະ. ຫຼືຖ້າໃຄທີ່ຮູ້ນະຄະທຸກຄົນເນາະ ຫຼືວ່າຮູ້ວ່າພາສາໄທເອີ້ນວ່າອີ່ຫຍັງ ກໍສາມາດຄອມເມັນມາໄດ້ເດີພີ່ນ້ອງເດີ. ມື້ນີ້ນຸດດາວກໍມາຂຸດໄດ້ປະມານສີ່ໂຕພີ່ນ້ອງເອີຍ. ສີ່ໂຕນີ້ພໍໄດ້ຈ້ຳແຈ່ວແລ້ວເດ້ພີ່ນ້ອງ. ມື້ແລງນີ້ຂົ້ວກິນກັບແຈ່ວນີ້ພໍດີເລີຍ ແຕ່ຕ້ອງກິນຄົນດຽວເດ້ພີ່ນ້ອງ ເພາະກິນຫຼາຍຄົນມັນກໍກິນບໍ່ອີ່ມ. ອັນນີ້ນຸດດາວກໍຊິພາທຸກຄົນໄປຈຸດໃໝ່ນີ້ພີ່ນ້ອງ ໃສ່ຂວດໂອອິຊິໄປເລີຍ ເຫັນບໍ່ທຸກຄົນເນາະ. ບາງຄົນກໍຈະຫ້ອຍບ່ອນຄໍພີ່ນ້ອງ ແຕ່ນຸດດາວບໍ່ຢາກໃຫ້ມັນຕາຍ ນຸດດາວກໍເລີຍໃສ່ຂວດແບບນີ້ພີ່ນ້ອງ. ນີ້ທຸກຄົນມາສັງເກດເບິ່ງຄວາຍມັນເດີ ຄວາຍມັນຈະເປັນປະມານນີ້ ມັນຈະມັກມີແຖວກາງບ້ານຄົນດອກພີ່ນ້ອງ ແມງຈີລໍ ເຫັນບໍ່? ຄວາຍມັນຈະເປັນຄວາຍປະມານນີ້ພີ່ນ້ອງ. ພຸ້ນນະ ຜູ້ຂຸດແມງຈີລໍກໍຫົວສະເໝີສະເໝີນ ຈະແມ່ນເພິ່ນຫົວຂວັນອີ່ຫຍັງ ຈະແມ່ນເພິ່ນອາລົມດີເບິດປີເນາະ. ມີແຕ່ຄົນບອກວ່າ ນ້ອງນຸດດາວ ທຳໄມອາລົມດີຈັງເລີຍ ດູດກັນຊາຫຼືເປົ່າ? ໄມ່ໃຊ່ນະຄະທຸກຄົນ ນຸດດາວເປັນຄົນອາລົມດີຢູ່ແລ້ວຄ່ະ ເປັນຄົນຫົວເລາະທັງວັນນະຄະ. ພູດງ່າຍໆ ກໍຄືເໝືອນຄົນບ້າຄ່ະພີ່ໆ. ຕອນນີ້ເຮົາກໍຂຸດນະທຸກຄົນ ເຮົາກໍຈະຫາຂວາຍມັນນະຄະ ຫາຂວາຍກໍຄືຫາຮູນັ້ນເອງຄ່ະພີ່ໆ. ເຮົາກໍຈະຫາໄມ້ແຍ່ໆ ນະຄະທຸກຄົນຄ່ະ. ນີ້ເລີຍ ເຮົາກໍໄດ້ຊ້ອນນະຄະ ໄດ້ຊ້ອນປິດສະໜາມາຊ່ວຍແຍ່ຈ້ະພີ່ໆຈ໋າ. ເຮົາກໍຈະໃຊ້ເນາະພີ່ນ້ອງເນາະ ໃຊ້ຊ້ອນໃນການຄົ້ນຫາຂວາຍມັນພີ່ນ້ອງ. ບາງຄົນກໍຈະຖາມວ່າ ນ້ອງນຸດດາວ ເຮົາຕ້ອງສັງເກດຈັ່ງໃດ? ພີ່ນ້ອງ ມັນຈະເປັນຮູເປັນຄວາຍໆເດີ ແມງຈີລໍນະ. ແລ້ວເວລາເຮົາຂຸດລົງໄປນີ້ ມັນກໍຈະມີຮູຫຼອກພີ່ນ້ອງ ມັນຈະມີສອງຮູ ຮູໜຶ່ງມັນຈະເປັນຮູຫຼອກແບບວ່າໃຫ້ເຮົາຫາມັນ ອີກຮູໜຶ່ງຈະເປັນຮູຈິງ. ຄັນຮູຫຼອກນີ້ມັນຈະສັກຂຶ້ນເທິງ ແຕ່ຄັນຮູຈິງນີ້ມັນຈະສັກລົງລຸ່ມ ແລ້ວມັນກໍຈະເລິກເນາະພີ່ນ້ອງເນາະ. ອັນນີ້ກໍຈະເປັນນ້ອງສາວພີ່ນ້ອງເອີຍ ເພິ່ນມາຂຸດຊ່ອຍ ເພິ່ນວ່າ ມາໆ ເພິ່ນວ່າ ຂ້ອຍຊິຂຸດຊ່ອຍ ຄັນເຈົ້າຂຸດ ຂ້ອຍວ່າບໍ່ໄດ້ກິນດອກມື້ນີ້ ເພິ່ນວ່າ. ແມ່ ຢ່າຊິມາປະໝາດຂ້ອຍເດີ ຂ້ອຍຂຸດຈີລໍເກັ່ງ. ນີ້ພີ່ນ້ອງ ນ້ອງສາວເພິ່ນກໍໄດ້ໂຕບັກໃຫຍ່ນີ້ພີ່ນ້ອງ ເຫັນບໍ່? ວັນນີ້ກະຕານຸດດາວຂຸດນຳພີ່ນ້ອງ. ນີ້ນຸດດາວກໍໃຫ້ທຸກຄົນເບິ່ງເດີວ່າມັນໂຕໃຫຍ່ສ່ຳໃດ. ນີ້ມາເບິ່ງນຳກັນເລີຍ ນີ້ ນີ້ທຸກຄົນເຫັນບໍ່? ມັນກໍຈະເປັນລັກສະນະນີ້. ອັນນີ້ນີ້ຖືວ່າເປັນຂຸມທີ່ແບບບໍ່ເລິກໃດ໋ພີ່ນ້ອງ. ຄັນຂຸມເລິກນີ້ເລິກ ເລິກ ເລິກອີ່ຫຼີ ເລິກອະຫຼໍ. ນີ້ຍັງຖືວ່າບໍ່ເລິກເນາະ. ຜູ້ໃດທີ່ມັກຄລິບແນວນີ້ ບ້ານໆຈັ່ງຊີ້ ກໍສາມາດຄອມເມັນບອກໄດ້ເດີຈ້າ. ໜູດາວຈະໄດ້ເຮັດໃຫ້ເບິ່ງດຸໆ.